ສອງພາສາ ເຫຼັ້ມ 3 ບົດທີ 4 ໜ້າ 21 ຫ້ອງ ປ.3 ເຕົ່າກັບກະຕ່າຍ. ຕອນເຊົ້າມື້ໜຶ່ງ ອາກາດແຈ່ມໃສດີ. ຢູ່ແຄມແມ່ນ້ຳມີເຕົ່າໂຕໜຶ່ງ ພວມແອບແລ່ນໄວຢູ່ຕາມລຳພັງ. ໃນເວລາດຽວກັນນັ້ນ ມີກະຕ່າຍໂຕໜຶ່ງມາເຫັນ, ມັນຈຶ່ງຫົວຂວັນ ພ້ອມທັງເວົ້າເຍາະເຍີ້ຍ ແລະ ໂອ້ອວດ. ກະຕ່າຍ: ໂອ້ ອ້າຍເຕົ່າເອີຍ, ເຖິງເຈົ້າຈະແອບແລ່ນໄດ້ໄວປານໃດກໍຕາມເຖາະ, ແຕ່ມັນກໍບໍ່ຕ່າງຫຍັງກັບຫອຍໄຕ່ດອກນາ. ເຈົ້າຈະເຮັດແນວໃດກໍບໍ່ໄວຄືຂ້ອຍດອກ. ເຕົ່າ: ຢ່າຢ້ຳໝິ່ນປະໝາດຂ້ອຍໄດ໋. ຄັນເຈົ້າເກັ່ງ ກໍລອງມາແລ່ນເສັງກັບຂ້ອຍເບິ່ງດູ ວ່າໃຜຈະແລ່ນໄວກວ່າກັນ. ກະຕ່າຍໄດ້ຍິນດັ່ງນັ້ນ ມັນຈຶ່ງຫົວຂຶ້ນ ແລະ ຮັບປາກທັນທີ ພ້ອມທັງຕົກລົງກັນເອົາຕົ້ນໄມ້ໃຫຍ່ທີ່ຫຼຽວເຫັນຢູ່ໃກ້ໆພຸ້ນເປັນຫຼັກໄຊ. ເຕົ່າຮູ້ດີວ່າຕົນເອງແລ່ນບໍ່ໄວ, ຈຶ່ງພະຍາຍາມແລ່ນສຸດກຳລັງ. ສ່ວນກະຕ່າຍຄິດວ່າ ແນວໃດຕົນເອງກໍຕ້ອງເປັນຜູ້ຊະນະຢູ່ແລ້ວ, ຈຶ່ງຄ່ອຍຍ່າງແວະຫາກິນຫຍ້າອ່ອນຕາມແຄມທາງ, ຕາມແຄມທາງ, ຈົນລືມວ່າຕົນເອງພວມເສັງແລ່ນກັບເຕົ່າ. ກະຕ່າຍຊອບຫົວເມື່ອ ຈຶ່ງຟ້າວເງີຍຫົວຂຶ້ນ, ເລີຍເຫັນເຕົ່າໃກ້ຈະໄປເຖິງຫຼັກໄຊແລ້ວ. ກະຕ່າຍຮີບແລ່ນສຸດຢຽດ, ແຕ່ກໍບໍ່ທັນ, ເພາະວ່າເຕົ່າໄດ້ໄປເຖິງຫຼັກໄຊກ່ອນແລ້ວ. ພິມໂດຍ ຄູພອນສະຫວັນ ພິມມະສອນ. ອຸປະຖຳໂດຍ ແຟນເພຈ ຕຽງລາວຕຽງຫວຽດ ແລະ ພາສາລາວພາສາຫວຽດ. ເພື່ອນໆ ຈື່ Subscribe ສະໜັບສະໜູນ Channel ແດ່ເດີ. Sóng ngữ tập 3, bài 4, trang 21. Rùa và thỏ. Vào một buổi sáng, không khí trong lành, tại bờ sông có một con rùa đang một mình tập chạy nhanh. Cùng lúc đó, có một con thỏ thấy mới chê cười, đồng thời nói móc và khoe khoang. Thỏ: Ôi dào, anh rùa ơi, dù anh có tập chạy được nhanh như thế nào đi chăng nữa thì nó cũng chẳng khác gì óc bò đâu mà. Anh có làm thế nào cũng không nhanh như tôi đâu. Rùa: Anh đừng có khinh thường tôi nghe. Nếu anh giỏi thì thử chạy thi với tôi xem coi, xem ai sẽ chạy nhanh, ai sẽ chạy nhanh hơn ai. Thỏ nghe nói như vậy, nó mới bật cười và nhận lời ngay, đồng thời thỏa thuận nhau lấy cây to mà có thể nhìn thấy từ xa xa làm đích đến. Rùa thừa biết rằng mình chạy không nhanh, nên cố gắng chạy hết sức. Còn thỏ nghĩ rằng như thế nào mình cũng sẽ là người chiến thắng, nên mới từ từ ghé kiếm ăn cỏ non dọc lề đường, đến nỗi quên rằng mình đang thi chạy với rùa. Thỏ chợt tỉnh, Mới vội ngẩng đầu lên, liền thấy rùa đi gần đến đít rồi. Thỏ vội chạy hết sức nhưng vẫn không kịp, bởi vì rùa đã đến đít trước rồi. Tài trợ bởi tiếng Lào, tiếng Việt, ພາສາລາວ ພາສາໄທ.